ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 20 ዲሰምበር ሰነት 2022 ዱሉይ ለሀለ አክባር ለአሰማዕኩም። አድም ሳለ በሕሪሽ አና ካክመ ልሙድ አርእስ አክባር። ርኢስ እስያስ አፍወርቂ አስክ ሐዲስ አሚር ኩዌት ልእከት አሰናይ ነድአ። ውቅል ልጅነት ተንፊዝየት መሕበር ወጠን አዋልድ አንሳት ኤረትርያ ናይ ሖል ወራታተ ጌመመት። ውዛረት አርድ ማይ ወድዋር መሕበር ጎማት ዲብ አስመረ ወዴት። አሜሪካ እግል እስራኤል ለትወድያ ሰዳይት ዐስከርየት ክምሰል ተተላሌ አከደት። ቻይና ወሩስያ እብ ሕበር እግል ልሽቀያ አተፈቀያ። አሜሪካ ወግብለት ኮርያ ናይ ሕበር መትላማድ ዐስከርየት ወድያ ሀለያ። ምን አርእስ አክባር ዲብ ተፋሲሉ። ርኢስ እስያስ አፍወርቂ አስክ ሐዲስ አሚር ደውለት ኩዌት ሼክ መሽዐል አልአሕመድ አልጃብር አሰባሕ ልእከት አሰናይ ነድአ። ርኢስ እስያስ እብ ስሜቱ ወእብ ስሜት ሕኩመት ወሸዕብ ኤረትርያ እተ ነድአያ ልእከት፣ ሼክ መሽዐል አሚር ደውለት ኩዌት ምን ገብአ፣ ንየቱ ሰኔት ወብሸራቱ ዲብ ሸሬሕ እግሉ፣ ዲብ ሽቅሉ ሰርገል እግል ሐው ሸዐብ ኩዌት ህዬ ረሐየት ወመትቀዳም ተምና። ዲብ ደንጎበ ርኢስ እስያስ ዕላቀት ሕውትነት ገባይል ወድወል ኤረትርያ ወኩዌት ዲብ ሸሬሕ፣ ግረ እላ ዝያድ ክምሰል ትጠወር ወትተረድ ሸርሐ። አሚር ደውለት ኩዌት ለዐለ ሼክ ነዋፍ አልአሕመድ አልጃብር አሰባሕ፣ ዲብ ዮም 16 ዲሰምበር ዲብ 86 ሰነት ዕምሩ ክምሰል ትረሐመ ለልትዘከር ቱ። ርኢስ እስያስ ሼክ ነዋፍ አልአሕመድ አልጃብር አሰባሕ ዶል ኢትረሐማመ ልእከት ሐዘን ናዲ እቱ ክምሰል ዐለ ለልትዘከር ቱ። ውቅል ልጅነት ተንፊዝየት መሕበር ወጠን አዋልድ አንሳት ኤረትርያ ናይ ሖል ወራታተ ጌመመት። ተፋሲል እሊ ከበር ምን ሓምድ አቡበከር እግል ልትቀደምናቱ። ልጅነት ተንፊዝየት ቦርድ መሕበር ወጠን አዋልድ አንሳት ኤሪትርያ እት ዮም 18 ወ19 ዲሰምበር እት አስመረ ናይ ሖል ጌማም ሽቁል እንደ ሰርገለት፣ ስታት በራምጅ ሰነት 2024 ሀድገት ወሚዛንየት እግለ ሰተተት። እተ እጅትማዕ እት ሰነት 2023 እት ቀበት ዐድ ወካርጅ ለሰርገለ በራምጅ ወቀሎት አትፋዝዖት ስያሰት ወተእሲሩ፣ ሄራር ወፍገሪት ተጀሙዓት መሕበር፣ ወጠንየት ወሰዋልፍ መሕበር እግል ልትሐፈዝ ለገብአ ጅህድ፣ መቅደረት እቅትሳድ አዋልድ እግል አደቀቦት ለሰርገለ ካድም ወፍገሪቱ፣ ተእሂል ምህናት፣ ዓፍየት አዋልድ አንሳት እግል አድመኖት ለሰርገለ ወራት፣ ዐዋዲ ዴራይ እግል አብደዮት ለገብአ አትፋዝዖት፣ ክምሰሌሁመ አደቀቦት መቅደረት ሙአሰሳት መሕበር ወብዕድ እተ ልብል አርእስ እብ ፋዬሕ ተሀደገቱ። እተ መስኡሊን መሕበር ወጠን አዋልድ አንሳት ኤሪትርያ እት አቃሊም መንጠቀት ሳዋ፣ ውቁላት ሙአሰሳት ተዕሊም ክምሰሌሁመ፣ መስኡሊን አፈራዐት መሕበር እት ስዑድየ፣ ኦሮበ፣ አምሪከ ወካናዳመ ለሐድረው እቱ እጅትማዕ፣ ርኢሰት መሕበር ወጠን አዋልድ አንሳት ኤሪትርያ አሰይዳ ተኽአ ተስፋሚካኤል፣ ርኩብ ለሀለ ተጃርብ እግል ዝያድ ካድም ለለአትናይት ክምቱ እሸሬሕ፣ ዮምመ እት በራምጅ መዳፈዐት ክምክምት ለህሌት መዳሊት እግል ትትአከድ አትፋቀደት። አሰይዳ ተኽአ እንደ አትሌት እት ሰነት 2024 ተጀሙዓት አዋልድ እግል ልትደቀብ ወእብ 5 ምእታይት እግል ልትወቀል፣ ጠወሮት መቅደረት በሸር መትሐሳር ዐቢ እግል ልትሀየቡ፣ ክምሰሌሁመ መቅደረት እቅትሳድ አዋልድ ለረሽድ በራምጅ ተርኪዝ እግል ልግበእ ቱ ስታት ክምሰል ሀለ ወደሐት። አንፋር ልጅነት ተንፊዝየት ቦርድ እብ ተረተን ሐቆለ ወደያሁ ህድግ፣ አዋልድ እት ሕቁቀን ፈሀም ካምል እግል ለሀለ እለን፣ እት ገሌ አቃሊም ለሀለ ጃንብ ፈዳብ ክም ተጃርብ እግል ልትነሰእ፣ ፈሀም ሰብ ሽርከት እት በራምጅ መሕበር እግል ልትናየት ወልዕቤ፣ እት ካርጅ እግል ተጀሙዓት ለለዐንቅፍ ወራት መትሐሳር እግል ልግበእ ቱ ለልብል ወብዕድ አራእ ወፊናታት ቀደመየ። ሐምደካ ሓምድ አቡበከር። ውዛረት አርድ ማይ ወድዋር፣ ክስሐ ወሰሪት አርዛቅ ጠቢዐት እግል ጋብሆት ለሰደ መሕበር ጎማት ዲብ ዮም 18 ወ19 ዲሰምበር ዲብ መዲነት መንደፈረ ወዴት። አዜማ ሙሰ መሐመድ አድም ዝያድ ተፋሲል ብጎሩ። እተ መናሰበት ሓለት ድዋር ዲብ ኤሪትርያ እብ ዓመት ዲብ አቅሊም ግብለት ህዬ እብ ፍንቱይ አዋጅ ትልም ድፋዕ፣ እዳረት ወሕፍዘት ድዋር፣ ታየኖትላ ዲብ ድዋር ለጀረ መደረት ምስል መሻርዕ ዐማር፣ መምርሕ እዳረት ወሳከት፣ አዋጅ አራዲ ወቃኑንያይ አትአምሮት፣ ተጃርብ እዳረት ምድር ዲብ አቅሊም ግብለት፣ ቃኑን አዋጅ ማይ፣ ሓድር ተየልል እዳረት ማይ ዲብ አቅሊም ግብለት ክምሰሌሁመ፣ አህምየት ተስጂል ካዳስተር ወመምሬሕ እተ ለልብል አርእስ ሸሬሕ ትቀደመ። እት ዐድና ለልትራዘቅ ክስሐ ምንመ ኢሀላ፣ ዲብ ዘይድ መጽእ ሰበት ሀለ ላኪን፣ ለለአስፍ ሰበት ቱ፣ ክል መዋጥንከ ክስሐ ድዋር ወሰሪት አርዛቅ ጠቢዐት እግል ዳፍዖት ዶሩ እግል ለአግዴ ልትሸረሕ እት ሀላ፣ እብ አፍራድ ወመጃምዕ ለገብእ ዲብ አርዛቅ ጠቢዐት ለልትርኤ ሰሪት፣ ዲብ መስተቅበል ዲብ ኩሉ መደረት ለወዴ ሰበት ቱ፣ እብ ፈሀም ዛይድ እግል ልትጋባህ ክምሰል ወጅብ ትወድሐ። ሓክም አቅሊም ግብለት አሰይድ ሀብተአብ ተስፋጽዮን እተ ለአስመዐየ ከሊመት፣ እዳረት አቅሊም ግብለት እት ድዋር፣ አራዲ፣ ማይ ወካዳስተር ለልትሰርገል ለሀለ ወራታት እብ ተፋሲል ሐቆለ ወድሐ፣ ለመሐበር ጎማት ናይ ሕበር ፈሀም እግል ልትከለቅ ክምሰል ሰደ አፍሀመ። መሽተሪከት እብ ተረቶም፣ ሕፍዘት ድዋር ዲብ ንዛም ተዕሊም ለአቴቡ አብሳር ወአግቡይ እግል ልትከለቅ፣ ፌስታላት ዲብ ዐድና ለአቴቡ ለሀለ አግቡይ ሕፍዝ እንደ ገብአቱ እግል ልትከራዕ፣ እት መአሰሳት ምስዳር ቃኑን እግል ትትነሰእ፣ ክስሐ ክርን ለትሰብብ መደረት ቀላል ሰበት ኢኮን፣ መአሰሳት ወአካናት ዕባደት ለልትነፍዖ እቡ መክረፎናት ክርን ሕገ እግል ልግበእ እግሉ፣ ዲብ ሕፍዘት ድዋር መሰባል እግል ልትከደም ክምሰሌሁመ ለልትሀየብ አራዲ፣ ዲብ አሳር መደረት እግል ኢልሰብብ መደጋግ እግል ልግበእ ዲቡ ወብዕድ አራእ ወፊናታት ቀደመው። ወዚር አርድ ማይ ወድዋር አሰይድ ተስፋይ ገብረስላሴ እት ካቲመ ናይለ መሐበር ጎማት እተ ለአስመዐየ ከሊመት፣ ሀደፍ ናይለ መሐበር ጎማት ጠቢዐት ወለሀበተና ተ አርዛቅ እብ ዋጅብ እግል ንትነፈዕ እቡ ክምሰል እንቀድር ህድግ እግል ልግበእ ቱ፣ ጀዋንብ ፈዳብ እግል ልትሐፈዝ ወዲብ መስኡልየት ለሀለ ነፈር ህዬ፣ እተ ትየመመ ዲበ ደረጀት መስኡልየት ዶሩ እግል ልቀድም አትፋቀደ። ሐምደከ ሙሰ መንደር። እት ምዴርየት ሰረጀቃ፣ ውዛረት ሐርስ ለነዘመቱ ዲብ አግቡይ አበርካት እተይ ወአከዶት ደማነት ነብራ ለረከዘ ታሂል፣ እግል 25 ሐረስታይ ተሀየበ። እሊ እግል ዝያድ ሰለስ ወሬሕ ለአተላላ ወእብ ፍዕል ለአተለ ታሂል እበ ከስስ፣ መስኡል ሐርስ እተ ምዴርየት አሰይድ አብርሃም ብርሃኔ፣ እብ ሰበት መናፍዕት ዘርእ ሽንራይ፣ መትነፍዖት ሽፍር ጠቢዐት ወድድ ባልዒን ክምሰልሁመ ቀፎታት ንህብ ክምሰል ሸምል ሐበረ። ምኤምራይ ዐማር ብቅል አሰይድ ዑቅባይ ሰመረ ህዬ፣ እሊ ለተሀየበ ደርስ እተ እሉ ሸቁ ወራታት ሐርስ ዲብ ነውዕየት ተቅዪር ክምሰል አምጽአ እሎም ወድሐ። ታሂል ለነስአው እበ ተረቶም እሊ ለእግሉ ረክበው ደርስ ዲብ አበርካት እተይ መስለሐት ብዝሕት ክምሰልቡ ዲብ ለሐብሮ፣ እብ መትሐሳር ክምሰል ከድሞ እቱ ለቦም ተንየት አከደው። መስኡል ቅስም ሐርስ ወአራዲ አቅሊም ምግብ አሰይድ አስራት ሀይሌ፣ ተእሂል ለነስአው አንፋር መሰል ሰኔት እንደ ገብአው ዕዉታም እግል ልግብኦ እት ለአትናይት ለተሀየበዮም ተእሂል ዲብ መዓሉ እግል ለአውዑሉ፣ እግል ልትጋመው እቱ ወተጃርብ እግል ልትባደሎ ትፋነዮም። እት ከበር ብዕድ ምን ንትዐዴ፣ ዲብ ምዴርየት ሰገነይቲ ቅዌት እግል አብደዮት ገብእ ለዐለ ጅህድ ለአትናይት ፍገሪት ትትረከብ ምኑ ክምሰል ህሌት፣ እት ዮም 15 ዲሰምበር እተ ገብአ ጌማም ትሸርሐ። እተ መስኡሊን አፍርዐት ውዛራት፣ መስኡሊን እዳራት ደዋይሕ ወሙደራእ መዳርስ ለሐድረው እቱ ጌማም፣ መስኡል ፈሬዕ ተዕሊም እተ ምዴርየት መምህር ተስፋለም አብርሃ እተ ለአስመዐየ ከሊመት፣ ዲብ ወሬሕ አፕሪል ሰነት 2022 ቅያስ አብደዮት ቅዌት እግል ልትደሌ እበ ገብአ ሕፍዝ፣ እት ዐዶታት ሔቦ፣ ሐድሽ ዐዲ፣ ሐደግቲ፣ ዐዲ በነ፣ አስሓጥ፣ ንዕልቶ ወመዲነት ሰገነይቲ ለልትረከበ 76 መዋጥናት ደርሰ ክምሰል ዐለየ ሐበረ። ዲብ ምዴርየት ሰገነይቲ 27 ዐዶታት እብ ከማለን ቅዌት ክምሰል አብደየ ለሸርሐ መምህር ተስፋለም፣ ቅዌት ለይአብደየ 12 ደገጊትመ ለሀደፍ እግል ልትባጻሕ ዶር መስኡሊን እዳራት ደዋይሕ እግል ሊዚድ ፋነ። መስኡል በርናምጅ ተዕሊም እግል ዐበይ መምሕር አብርሃም ገብረማርያም እተ ለአስመዐ ከሊመት፣ ምነ ዲብ ስስ መራክዝ ደርሰ ለዐለየ 76 መዋጥናት ለሐምሰ ዲብ ካልኣይ ፈስል ዲብ ለሐልፋ፣ 20 ምነን ህዬ ክምሰል አትካረመየ ተአመረ። ግረ እለ እግለ ዲብ ካልኣይ ፈስል ለሐልፈያ ወቅዌት ለለአበድያ እግል ለአድርሶ እብ መትሐሳር ውቁል እግል ልክደሞ ክምሰልቱ ለሸርሐ መምህር አብርሃም፣ መዓወነት ሙደራእ ወብዕዳም ሰብ ሽርከት እግል ትትወቀል ትወሰ። እት ምዴርየት ሻምብቆ ፈሀም ቃኑን እንዴ ትወቀለ፣ ጀራይም ወብቆት ትራፊክ እግል ዳፍዖት ለአመመ እብ መርከዝ ፖሊስ ናይለ ምዴርየት ለአትነዘመ በርናምጅ አትፋዝዖት ተየበ። ቃይድ መርከዝ ፖሊስ ምዴርየት ሻምበቆ ኮፕራል ብጸእ አምላክ ዐንደ ብርሃን እታ ሀበዩ ሸሬሕ፣ ፖሊስ መጥመጦርላ አምዕላይ ወራታቱ ፈሀም ምጅተማዕ እግል ልትወቀል እብ ትሉሉይ ሸቄ እቱ ክምሰል ሀላ አፍሀመ። እብ ፍንቱይ ደረሰ ወሸባብ ለትትሀየቦም ጎማት እብ ዋጅብ ዲብ ፍዕል እግል ለአውዑላ ወፈሀሞም ዲብ ቀዋኒን ትራፊክ እንዴ ዜዳ፣ ዲብ ዳፍዖት ጀራይም፣ አክጣእ ወብቆት ትራፊክ ዶሮም እግል ለአዚዶ ትፋነዮም። ፈሀም ምጅተማዕ ዲብ ዘይድ መጽእ ምንመ ሀላ፣ እብ ሀመሌ ወዐደም መትደጋግ ለጋሪት ትተላሌ ክምሰል ህሌት ለሐበረ ኮፕራል ብጸእ አምላክ፣ ዲብ ሰነት 2023 ዝያድ 100 ጀሪመት ክምሰል ሰጀለያ ወ16 ነፈር ለሞተው እተ ብቆት ትራፊክመ ክምሰል ሳደፈት ሸርሐ። መስኡል ዳፍዖት ጀራይም ኪሮስ ምስግና እብ እንክሩ፣ ለዐበ ወራት ፖሊስ ጀራይም ወብቆት ዳፍዖት ሰበት ቱ፣ ዲብ ቃኑን ለሀለ ፈሀም ወቀሎት አውለውየት ሽቅሉ ክምሰል ረትቡ ዲብ ሸሬሕ፣ ደረሰ ምስል ፖሊስ መዓወነቶም እግል ለአዚዶ አተንብሀ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እት አክባር ካርጅ አሜሪከ ወእስራኤል። አሜሪከ እግል እስራኤል ለትወድያ ሰዳይት ዐስከርየት ክምሰል ተአተላልያ ወዚር ድፋዕ አሜሪከ ሎይድ ኦይስት እብ ድግማን ወደሐ። ሎይድ ኦስቲን ዲብ ዮም 19 ዲሰምበር ምስል ወዚር ድፋዕ እስራኤል ዩአቭ ጋላንት እት መዲነት ተልአቢብ ዲባ ወደያ ህድግ፣ አትዐገቦት መጅተመዕ ዐለም እበ ኢከስስ ዐዱ እግል እስራኤል ለትወድያ ሰዳይት ዐስከርየት ዝያድ እግል ተአተላሌ ክምሰልቱ አብርሀ። አሜሪካ ዲብ ቅጣዕ ቃዛ ገብእ ለሀለ ህጁማት እብ መብዳእ ክምሰል ተአይዱ ወዲብ ሰርገሉ ክምሰል ትከድምመ ኦስቲን እብ ተውሳክ እፍሁም ህላ። አሜሪካ እግላ እት አርዋሕ ሐድ 20,000 መደንይን ፈለስጢንይን ለአፍነ ህጁማት አየዶታ ወአትናየቶታ ምን ብዝሓት ጀሃት አትዐገቦት ሳድፈ ክምሰል ሀለ ልትአመር። እስራኤል ዲብ ዮም 7 ኦክቶበር ዲብ መንጠቀት ቃዛ ለከስተቱ ሐርብ ምን ለአነብት ወእንሰር፣ አሜሪካ ዝያድ 14 ቢልዮን ዶላር ለትትቀየም ሰዳይት ዐስከርየት ክምሰል ሀበተ ልትአመር። ጅምሁርየት ቻይና ወሩስያ ዲብ ዳፍዖት ዐሚም እብ ሕበር እግል ልክደማ ለተአተቅድረን ናይ መፋሀመት መዘከረት እተ ፈረመያ። እተ ዲብ ዮም 19 ዲሰምበር ዲብ ፍንገ ውቁላም ሰብ ሰልጠት ክልኢተን ለድወል ዲብ መዲነት ቤጂን ለትፈረመት እትፋቅየት፣ ዐዳለት ለአለባ ጅግረ ተጃረት እግል ጋብሆት ክምሰል ሸምልመ ሽሩሕ ህለ። ጅምሁርየት ቻይና ወሩስያ ቀደም እለ ናይ በይን መኔዕ ወናይ ካርጅ መትአታይ እግል ጋብሆት ለለአተቅድረን መፋሀማት እቱ ፍሩማት ክምሰል ዐለያመ ለልትአመር ቱ። እምበል እሊመ ክልኢተን ለዐዶታት ዲብ አደቀቦት ዕላቀት እቅትሳድ፣ ተጃረት፣ ዐስከርየት ወአምን ለረከዘ እትፋቅያት ክምሰል ፈረመያ ለልትዘከር ቱ። ዕላቃት ጅምሁርያት ቻይና ወሩስያ ዲብ ክሉ መጃላት እብ ፍንቱይ እተ ሐልፈየ ሰኖታት ቅሩብ መትቀዳም ሰኒ ክምሰል ሰጀለ ተቃሪር ለአፍህም። መሻክል ወአከይ መቅርሕ ሽብህ ጀዚረት ኮርያ ዲብ ልደቀብ እተ መጽእ ዲቡ ለሀለ ወክድ፣ አሜሪካ ወግብለት ኮርያ ዲብ ዮም 19 ዲሰምበር ናይ ሕበር መትላማድ ዐስከርየት አንበተያ። ለእት አራዲ ግብለት ኮርያ ገብእ ለሀላ፣ እግል ክልኤ ሳምን ለለአተላሌ መትላማድ ዐስከርየት አግዳ ፈርሀት ምን ቅብለት ኮርያ እግል ጋብሆት ለአመመ ክምሰልቱ፣ ቅያዳት ዴሽ ናይ ክልኢተን ለድወል ሕቡራም ህለው። እሊ መትላማድ ሐዲስ፣ አላፍ አንፋር ምን ዴሽ ወብዙሕ ዘበናይ አስላሕ ሻርክ እቱ ክምሰል ሀላ፣ ለቅያዳት ዴሽ እብ ተውሳክ ሕቡራም ህለው። ናይ ሕበር ተሐሩካት ዐስከርየት አሜሪካ ወግብለት ኮርያ ለአትሰቅቅ ቅብለት ኮርያ፣ እተ ሐልፈያ ሰለስ አምዕል ቃራት ለልትዐደ ሰዋሪክ ባልስቲክ ክምሰል ጀረበትመ ለልትዘከር ቱ። ለዝያድ 15,000 ኪሎ ሜትር ለልትፌተት ሰዋሪክ አስክ አሜሪካ እግል ልብጻሕ ወለሃጅም ክምሰል ቀድርመ ልትሸረሕ ሀላ። ለጀርበ ሰዋሪክ ለአሻቀለየን አሜሪካ፣ ግብለት ኮርያ ወጃፓን እትሊ ወክድ ጎና ዕላቃተን ዲብ መጃላት ዐስከርየት ወአምን እግል ለአደቅባ ለተአተቅድረን ህድግ ክምሰል ወደያመ ለልትአመር ቱ። ሓይሳም ወሓይሳት ናይ እለ ሰዓት አክባር እግል አትምም አርእሱ ደግም እግልኩም። ርኢስ እስያስ አፈወርቂ አስክ ሐዲስ አሚር ኩዌት ልእከት አሰናይ ነድአ። ውቅል ልጅነት ተንፊዝየት መሕበር ወጠን አዋልድ አንሳት ኤረትርያ ናይ ሖል ወራታተ ጌመመት። ውዛረት አርድ ማይ ወድዋር መሕበር ጎማት ዲብ መንደፈረ ወዴት። አሜሪካ እግል እስራኤል ለትወድያ ሰዳይት ዐስከርየት ክምሰል ተተላሌ አከደት። ቻይና ወሩስያ እብ ሕበር እግል ልሽቀያ አተፈቀያ። አሜሪካ ወግብለት ኮርያ ናይ ሕበር መትላማድ ዐስከርየት ወድያ ህለያ። ሓይሳም ወሓይሳት መታብዐትኩም ዲብ ሐምድ ናይ እለ ሰዓት አክባር እትለ ተምም፣ ምሴት ኬር ወበርከት ምስል ለተሌ በራምጃትና።